መዝሙር 15። ዕቀበኒ እግዚኦ እስመ ኪያከ ተወከልኩ። እብሎ ለእግዚአብሔር እግዚእየ አንተ እስመ ኢትፈቅዳ ለሠናይትየ። ለቅዱሳን እለ ውስተ ምድር ተሰብሐ ኵሉ ሥምረትከ በላዕሌሆሙ። በዝኀ ደዌሆሙ ወእምዝ አስተፋጠኑ ወኢይትኀበር ውስተ ማኅበሮሙ ዘደም። ወኢይዜከር አስማቲሆሙ በአፉየ። እግዚአብሔር መክፈልተ ርስትየ ወጽዋዕየ። አንተ ውእቱ ዘታገብእ ሊተ ርስትየ። አሕባለ ወረዉ ሊተ የአኀዙኒ። ወርስትየሰ እኁዝ ውእቱ ሊተ። እባርኮ ለእግዚአብሔር ዘለበወኒ። ወዓዲ ሌሊተኒ ገሠጻኒ ኵልያትየ። ዘልፈ እሬእዮ ለእግዚአብሔር ቅድሜየ ውእቱ በኵሉ ጊዜ። እስመ በየማንየ ውእቱ ከመ ኢይትሀወክ። በእንተዝ ተፈሥሐ ልብየ ወተሐሥየ ልሳንየ፣ ወዓዲ በተስፋሁ ኀደረ ሥጋየ። እስመ ኢተኀድጋ ውስተ ሲኦል ለነፍስየ፣ ወኢትሁቦ ለጻድቅከ ይርአይ ሙስና። ወአርአይከኒ ፍኖተ ሕይወት ወአጽገብከኒ ሐሤተ ምስለ ገጽከ፣ ወትፍሥሕት ውስተ የማንከ ለዝሉፉ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።